ཡ་ཀ་ས་ལེ། སྤ་བསོད་ནམས་དབང་ཕྱུག། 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 ཡ་ཇུ་ལེ་ཚང་མ་ལ། བཀྲ་ཤིས་བདེ་ལེགས། དང་པོ་ང་དང་བྷ་རད་མ་ཏཱ་ཀི་ཇའི་མོལ་ཨིན། བྷ་རད་མ་ཏཱ་ཀི། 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 དེ་རིང་ཨེ་ཀ་སྐྱོད་ཙ་མཛད་མཁན་མི་མང་ལྷན་རྒྱས། དེ་ནས་ཨི་ཀ་གར་སྟེགས་སེ་ཀ་ལ་དྭགས་སེ་མེས་པོ་ཀ་ཐུབ་བསྟན་སྐུ་མདུན་ཀ་ཚེ་རིང་ལེ་རྒན་ལེ་དེ་ནས་ཀ་ཤྲབ་ལེ་ནང་ཨི་ཀ་སྐྱོད་མཁན་ནི་ཡུལ་མི་སྣ་ཚོགས་ཡུལ་ཡུལ་ནས་ནུབ་ར་ནས་ཟངས་དཀར་ནས་ཀར་གིལ་ནས་བྱང་ཐང་ནས་ང་ལོན་བན་ཅིག་སླེབས། དེ་ནས་ནོ་མོ་ལེ་རིགས་སུ་ཅེན་ནའི་ནས་སུ་དུ་བའི་ནས་མིང་ནང་ཨི་རེ་ཕི་ཡ་སྐྱོད་དིན་ཡོད་མོལ་ལིན་ཅིག་དང་ངས་ཁོང་ཚང་མ་ལ་བཀྲ་ཤིས་བདེ་ལེགས་ཞུ། ང་ལོན་སླེབས་ཡང་དེ་རིང་ཨི་ཀ་གཟིགས་སིན་ཨིན་ནོག། ལོ་ 87 སྐྱོད་མཁན་ནི་ཨ་མ་ཅོ་ཅོ་ལེ་བུན་ཨི་ཀ་སྐྱོད་དེ་ཡོད་དེ་ནོག། ངས་ཁོང་ཚང་མ་ལ་ཐུགས་རྗེ་ཆེ་ཞུ་ཨད། ཨིན་ན་བོ་ལ་དྭགས་སེ་དཔལ་ཨིན་ནོག། ཨིན་ན་བོ་ལ་དྭགས་སེ་ཁྱུད་ཨིན་ནོག། ནམ་ལ་དྭགས་ལ་དགོས་འདོམས་ཆད་ལ་དྭགས་སེ་མི་མང་གུན་རང་འདོད་ལ་མ་གཟིགས་ལ། ཅི་ཡང་མ་གཟིགས་ས་ལ་ཅི་འོ་བརྒྱལ་སྐྱོད་ནང་ཨི་དགུན་ཟླ་ངའི་གྲང་མོའི་ནང་ང་དེ་ནས་ལས་ཅ་ལོ་མོལ་ལིན་ཅིག་དང་ལས་ཨ་སྐྱོད་དེ་ཡོད་དེ་ནོག། ཨིན་ན་བོ་ལ་དྭགས་སེ་ཁྱུད་པོ་ཨིན་ནོག། ཨི་བེ་ང་དང་ལ་དྭགས་པོ་ཡུལ་ཅིག་མན་པ་ནང་ཚང་ཅིག་གྱུར་བཅུག་ག་ནོག། ཨ་ལེ་ཀ་ནང་ཚང་བེ་དེ་ནས་ཅི་ཕར་བུབ་ས་ནང་མཚན་ཏེ་གྲང་མོ་ཡོང་ནང་འཛོམས་ཏེ་དེ་བར་གདོང་ལེན་མཛད་དད། དེ་ཙོགས་སེ་ནང་ཚང་ཅིག་གི་ཚུལ་ལ་ང་ནམ་སང་ལ་དྭགས་པོ་ལྟ་ཉན་འགྲོ་ཨད་པིན་པ། དེ་རིང་ཉེ་ཞ་ཚང་མས་སྟན་ཏེ་དང་ཡུལ་ལྗོངས་སེ་དབྱེ་བ་མེད་པ་ལ། ཆོས་ལུགས་སེ་དབྱེ་བ་མེད་པ་ལ། ཀ་ཚང་མ་ནས་འཛོམས་ཏེ་སྐད་ཅིག་ས་ལ་ལ། ལ་དྭགས་སེ་དོན་རྩེ་ཕི་ཡ་ཨི་ཟེ་ཅིག་གི་མི་ཀ་བོ་ན་ནིང་མོལ་འདུག་པིན། དེ་དེ་ཚག་པ་མ་ནས་མ་འཛོམས་ཀ་ནས་མི་འཛོམས་ཏེ་ནོག་མོལ་ལིན་ཅིག་དང་། འདི་ལན་དེ་སང་དེ་ནས་མ་འཛོམས་ཏེ་ང་དང་ཡང་གོ་མ་ནས་སྟན་ཏེ་དང་ལ་དྭགས་སེ་སྐད་པོ་ཅི་ཨིན། ལ་དྭགས་སེ་དགོས་འདོམས་པོ་ཅི་ཨིན། ཐུགས་རྗེ་ཆེ། ཨི་བེ་ཕི་ཡ་ཉེ་ཞ་ཚང་མ་ལ་ངའི་ཕྱོགས་ནས་ཕྱག་བརྡབ་ཕུལ་ཨིན། ཏན་ཏན་ལ་ང་ཏིའི་ལ་དྭགས་པོ་བདེན་པའི་ནང་ཚང་ཅིག་གི་ཚུལ་ལ་ཨི་སང་མ་བརྟན་པོ་མཛད་དེ་ལུས་དགོས། ཨི་ནང་ཚང་བའི་ནང་དེ་ནས་ང་དང་ངའི་ཡབ་ཙོགས་ལ་ཀ་ཐུབ་བསྟན་ཚེ་དབང་གུན་བཞུགས་ཏེ་ཡོད་དེ་ནོག། ཨི་ནང་ཚང་བའི་ནང་ང་དང་ངའི་ཨ་བི་ལེ་ཨ་བི་ཅོ་ཅོ་གུན་བཞུགས་ཏེ་ཡོད་དེ་ནོག། ཀ་བོ་ནས་ལོ་མང་པོ་ནས་སྐུལ་མ་ཚང་མའི་ནང་ཁག་ནས་ནིན་སྐྱོད་ཀྱག། ཨི་ནང་ཚང་བའི་ནང་ང་དང་ངའི་ཨ་ཞང་ཚེ་རིང་ལེ་ཟེར་ཨིན་ང་དང་ངའི་ཨ་ཞང་ཨ་ཤ་རབ་ལེ་ཟེར་ཨིན་ང་དང་ངའི་དེ་ཙོགས་སེ་ནང་ཚང་ཅིག་ང་ཨི་ལ་དྭགས་པོ་ཚོར་ར་རག། ཡང་ཨི་ལ་དྭགས་སེ་ནང་ནོ་མོ་ལེ་ཀུན་མཛེས་གུན་ནས་དག་ས་ཨི་ཀ་བུ་མོ་ནས་སྐོར་ལ་ཤད་ད་མཛད། ཨི་ནང་ཚང་བའི་ནང་དེ་ནས་བ་ར་བོ་རེ་སྙིང་གཏམ་ཤད་དིན་འདུག་ཀ་ནས་ཨ་ཅོ་ཞིག་ཨང་ཡོད། དེ་རིང་ང་ཉེ་ཞ་དེ་ཨ་ཅོ་བོའང་འཛོམས་ཏེ་ནང་ཚང་བའི་ནང་སྤེ་ར་གསུམ་ཤད་དིན་ཙམ་ཡ་ལེ། ཐུགས་རྗེ་ཆེ། སོང་པ་ཨི་གཅིག་སྒྲིལ་བོ་ང་དང་ཚང་མའི་དཔལ་ཨིན་ནོག། ཨིན་ན་གཅིག་སྒྲིལ་བོ་མཉམ་པོ་ང་དང་ར་ཏེ་རུས་མཉམ་པོ་བཞུགས་ན། དེ་ནས་མི་འགྲུབ་བྱ་བ་ཅི་ཡང་མེད། མི་ཐོབ་ཅེས་ཡང་ཅི་ཡང་མེད། དེ་ནས་ང་དང་རང་ཚང་མ་མན་ན་ཡང་སུ་ཡོངས་ཏེ་ང་ཏི་ཕི་ཡ་ཅོ་ཅེ་ན་ལེ། དེ་རིང་དག་ས་ང་དང་སྐད་མ་བཏང་ན་དེ་ནས་ནམ་སལ་ཅེས་ཨིན་ཟེར་ཀ་ནས་སྐུལ་མ་བེ་ཀ་ང་དང་ཚང་མ་འཛོམས་ཏེ་སྐྱོད་ཅེས་པོ་མ་ཧེ་པག་ཚོར་ར་རག། དེ་ཨི་དོན་ས་བའི་ཕི་ཡ་ང་དང་འོ་བརྒྱལ་ཏན་ཏན་ལ་ནམ་བཟོ་ས་འགྲོ། ཅི་ཞིག་ཡང་ལ་མོ་ཞིག་ག་ཐོབ་བ་མ་ནོག། ཡང་ལ་མོ་ཨ་ཐོབ་མཁན་གུན་རིན་ཅན་ནང་ཡོང་བ་མ་ནོག། རིན་ཅན་ཅིག་དགོས་ས་ན་དེ་དེ་བོ་ནང་བཟོ་སྤེ་ནག་སང་ང་དང་ཁུར་དགོས་ས་ནོག། དེ་ཕི་ཡ་ངས་ཞུ་ཡ། འདི་ལན་ད་ཅི་ནམ་ནམ་དགོས་ནའང་ང་སྲོག་ཆ་ཆ་ཚག་པ་ཙམ་ཞིག་གི་ཟ་ཤད་ང་གོལ་ལ་འདུག་དགོས་ནའང་འདུག་ཅེས་སི་ཕི་ཡ་གྲ་སྒྲིག་ཡིན་ཞེ་རག་ཤིང་སེ་ཡིན། མ་ཚད་ང་ཡིད་ཆེས། མ་ཚད་རྒྱུས་ཡོད། ངེ་ཞེ་ནང་ནའང་ཙམ་ཞིག་པོ་དེ་ནས་རང་ཡུལ་ལི་ཕི་ཡ་ཅི་མཛད་དགོས་ནའང་མཛད་ཅེས་སི་ཕི་ཡ་ གྲ་སྒྲིག་ཡིན། ཡང་དེ་ཙོགས་ལ་གྲ་སྒྲིག་ཡོད་མཁན་ནི་མི་གུན་ལ་མང་ཆེ་མཛད་སྒོ་སང་ཡོང་ང་མ་ནོག། ཟིལ་གྱིས་ནོན་པ་ཆ་ནོག། ཨ་ཧོལ་དུའང་གཟིགས་ས་ནོག། ཨི་གུན་ནང་ར་ཏེ་དྲན་ཏེ་མི་ཕན་ནོག། ང་སྟིང་མེད་པ། དེ་རིང་རང་ཐོ་རེ་རང་མི་ཆ། ང་སྟིང་མེད་པ་ང་ཏི་དོན་གུན་ཏན་ཏན་ལ་འགྲུབ་བ་ནོག། དེ་ཡིད་ཆེས་པོ་ང་ཏང་རྒྱལ་རབས་ནེ་ཕར་ལ་གཟིགས་ཤིན་སྐྱོད་དེ་ནོག། ཡང་རྒྱལ་རབས་སོ་མ་ང་ཏང་བཞེངས་ཅེས་ཨིན་ནོག། ངས་ཉེ་ཞ་ཚང་མ་ལ་དེ་ཕི་ཡ་སྐེ་རགས་བཅིངས་ཏེ་ཐག་རིང་ངི་ལམ་ཚག་པ་སྐྱོད་དགོས་ནང་དེ་ནེ་མགྱོགས་པ་བསམ་པ་སྐྱེས་ཏེ་ཨི་བ་མང་པོ་རིང་མོ་ཅོས་ཏེ་ཕན་ཅེས་མི་འདུག། ཐུགས་ལ་དགོངས་ཏེ་གཙོ་གཞུང་ཡང་དེ་ནེ་ང་ཏང་སྤེ་ར་ཉན་ནང་གང་པོ་ཨིན་ནང་ང་ཏང་གྲ་སྒྲིག་བཞུགས་དགོས། ད་ངས་དེ་ནེ་ལ་དྭགས་སི་ནང་ང་ཏང་ལ་དྭགས་སི་ཡུལ་མི་གུན་ལ་སུ་ཚང་མས་མོལ་ལ་མཛད། མི་འདྲ་ཞིབ་ཞིབ་སལ་སལ་མོལ་ལ་མཛད། ང་ཏང་ལ་དྭགས་ནེ་ཕི་ལོག་གི་རྒྱ་གར་ལ་ཡོད་མཁན་ནི་དབུ་སྐྱོང་གུན་ལ་ལོན་ཅིག་སལ་ན་དེའོ་མང་ང་ཁག་ཅན་ཆ་འགྲོ་བསམ་མ་རག། དེ་མ་ནེ་ང་ཏི་སྐད་པོ་ཕི་ལོག་ག་ལེབ་ཅེས་མེན་ནོག་ལེ། ཨིན་ནང་དེ་བོ་ངས་སྲིད་བློན་མོ་དིའི་སྐུ་མདུན་ལ་ང་ཏི་སེམས་མེ་སྙིང་གཏམ་སྡུག་བསྔལ་གུན་ཤད་དེ་སང་གོ་མ་ང་ཏང་ཡང་ཚེར་ཅིག། भारत माता की! भारत माता की! भारत माता की!